ຄິ່ງ. ໄຂ້ແຕກ ມາຫາໝໍ. ມັນຊິມາແຕ່ມື້ຄືນນີ້ ມັນເດິກ ເຂົາເຈົ້າປິດເບິດພີ່ນ້ອງ ຄລີນິກນະ. ພາບ່າວອອຍມາຫາໝໍ ເພິ່ນເປັນໄຂ້ ບໍ່ຮູ້ວ່າໄຂ້ຈາກຝົນຕົກ ຫຼືໄຂ້ຈາກເປັນບາດ. ເພິ່ນບອກວ່າເພິ່ນເຈັບບາດແລ້ວມັນຊາ. ບາດກໍບໍ່ໄດ້ໃຫຍ່ເດ້ ມັນເປັນຮູນ້ອຍໆ ໃນບ່ອນນັ້ນ ພື້ນນິ້ວເລັບຕີນ ນິ້ວຊີ້ນະ ແລ້ວກໍເລັບຢັກ. ເພິ່ນວ່າມັນເຈັບ ເພິ່ນໄຂ້ ມື້ຄືນໄຂ້ແຮງເດ້. ມັນດັງແຫຼະ. ງານຢູ່ໃນຕະຫຼາດບາງຫັ້ນກໍມີ ອັນ ເອື້ອຍໂທມາວ່າ ມຶງຊິມາຢູ່ບໍ່ ຄັນໄດ້ຄົນງານຢູ່ນຳ ອັນ ໃກ້ລູກກັບເພື່ອນນີ້ແຫຼະ ມັນບໍ່ໄປ. ເຈັບຄໍບໍ່? ເພິ່ນບອກວ່າເພິ່ນເປັນບາດ ແຕ່ຢ່າຄືມັນອັນຊານະຜູ້ເຖົ້າ ບອກນະ ເປັນບາດນ້ອຍໆນີ້ນະ ໃນພື້ນອັນນິ້ວຊີ້ ແລ້ວຈັກເພິ່ນໄປຢຽບຫຍັງ. 36 ກໍບໍ່ໄດ້ໄຂ້ແທ້ ໄຂ້ແນ່ແລ້ວ. ເມື່ອຄືນນີ້ 37 38 ເພິ່ນໄປແຕ່ເມື່ອຄືນ ເຫຼືອແຕ່ໜັກຫົວຕອນ ເຫຼືອແຕ່ໜັກຫົວເມື່ອຄືນນີ້ນະ ເຈັບຫົວ ເຈັບຫົວແຮງ ໄຂ້ບາດ ຫົວເຈັບ. ເພິ່ນວ່າມີຢານະຢູ່ ຢາເຮໂມວິດຢູ່ບໍ່? ຮະ? ຢາເຮໂມວິດ ເຮໂມວິດ ຢາເຮໂມວິດເດ້ ຢາວິຕາມິນນະ. ບໍ່ມີ ສັກຢາພີ່ນ້ອງ. ເຈັບ ໄຂ້. ສະບາຍດີເດີພີ່ນ້ອງ ສະບາຍດີເບິດທຸກຜູ້ທຸກຄົນເນາະ. ສະບາຍດີຍາມແລງພີ່ນ້ອງ ຕອນນີ້ 4 ໂມງກວ່າ 5 ໂມງເນາະ ຫາກໍລຸກໄດ້ເນາະ ຫຼັງຈາກທີ່ບໍ່ສະບາຍມື້ຄືນນີ້ເນາະ ມັນຈົນບໍ່ໄດ້ອອກນາພີ່ນ້ອງ. ວ່າຊິໃຫ້ອີ່ແມ່ອອກນາຫວ່າງຕອນບ່າຍ ວ່າຄິດວ່າຖ້າລູກເຈົ້າຂອງອັນນັ້ນໄດ້ນະ ແຕ່ເຈົ້າຂອງລຸກບໍ່ໄດ້ພີ່ນ້ອງ ໃນປາກ. ໄປຫາໝໍມື້ເຊົ້ານີ້ເນາະ ແລ້ວຕະກີ້ວ່າໄປຫາໝໍຢູ່ຄລີນິກ ຄລີນິກເຂົາເຈົ້າບໍ່ຢູ່ພີ່ນ້ອງ ແລ້ວໄດ້ໄປຫາໝໍໝູ່ບ້ານ ໃນບ້ານນີ້ແຫຼະ ໄປແລ້ວເຂົາເຈົ້າສີດຢາໃຫ້ ສີດຢາໃຫ້ແລ້ວມາແລ້ວມັນເປັນເພຍໆ ພີ່ນ້ອງ ແລ້ວກໍ ແລກມັນຍັງມີອາການໜັກໆຫົວນະ ໜັກໆໃນຫົວ ແມ່ນມຶນຫົວ ແລ້ວກໍພໍສີດຢາ ລົງໄປສີດຢາ ສີດຢາມື້ເຊົ້ານີ້ນະ ພໍສີດຢາແລ້ວ ແລ້ວມັນຮູ້ສຶກແບບເມົາຢາ ມຶນຢາ ແລ້ວກໍເຈັບກົ້ນ ທີ່ໝໍສີດຢາໃຫ້ນະພີ່ນ້ອງ ແລ້ວກໍຮູ້ສຶກຂົມປາກ ຂົມໄປເບິດ ແບບມີແຕ່ກິນຢາຫັ້ນນະ ຈັກແມ່ນມັນມີຫຍັງ ກໍເລີຍເພຍມາເລີຍເນາະ. ເພາະວ່າມື້ຄືນນີ້ບໍ່ໄດ້ກິນຢາຫຍັງເລີຍເດ້ພີ່ນ້ອງ ມື້ຄືນນີ້ນະເປັນໄຂ້ ແລ້ວກໍກິນແຕ່ຢາຕ້ານເຊື້ອ ຫຼືວ່າຢາແກ້ອັກເສບນະພີ່ນ້ອງ ກິນແຕ່ຢາແກ້ອັກເສບ ແລ້ວບໍ່ມີຢາດີໄຂ້ ມື້ຄືນນີ້ມັນເດິກແລ້ວ ກໍເລີຍບໍ່ໄດ້ໄປຊື້ຢາເນາະ ມັນເດິກມາມື້ຄືນ ພໍມີອາການຫວ່າງຊ່ວງປະມານ 8 ໂມງເນາະ ພໍມີອາການເຈັບຂາເນາະ ດຽວຊິໃຫ້ເບິ່ງແຜທີ່ມັນແບບວ່າຊາເຈັບແຮງໃຫ້ເບິ່ງເນາະ ເປັນສອງຈຸດໃນບ່ອນຕີນຂ້າງດຽວກັນເນາະ. ແລ້ວມື້ວານນີ້ບ່າວອອຍຫຼົກກ້າ ຊ່ວງແລງ ຫຼົກກ້າ ຫຼົກແລ້ວ ແລ້ວຫຼົງໄປເຕະ ພັດລືມຊະວ່າຂາເຈົ້າຂອງນະບາດ. ຕອນເຮົາເຮັດວຽກນະ ມັນກະເຈັບຢູ່ ບ່າວອອຍເຈັບຕັ້ງແຕ່ມື້ວານນີ້ແຫຼະ ແຕ່ວ່າອົດເອົານະ ແລ້ວພໍມາຫຼົກກ້າແລ້ວເຮົາມາຫຼົງ ບາດນີ້ລືມໄປເຕະຊະເບິດແຮງຊີ້ນະ. ແລ້ວມັນກໍແບບບໍ່ເຊົາຈັກເທື່ອເດ້ ເພາະວ່າ ແລ້ວມັນໄຂ້ຂຶ້ນທຸກມື້ທຸກມື້ນະພີ່ນ້ອງ ແບບວ່າເຮົາບໍ່ໄດ້ພັກນະ ມັນເປັນແຜໃນຕີນ ແລ້ວເຮົາບໍ່ຮູ້ຊິເຮັດແນວໃດເລີຍນະ. ບັດເຮົາບັດເວລາໄຖນາຈັ່ງຊີ້ມັນກໍອັນນັ້ນນະ ບາງເທື່ອກໍຢຽບໜາມຈັ່ງຊີ້ນະ ຈັກຢຽບຫຍັງເນາະພີ່ນ້ອງ ຍາມໄຖນາມັນກໍປາຕີນຍ່າງຂັບລົດໄຖຈັ່ງຊີ້ເດ້ ເຮົາກໍບໍ່ໄດ້ໃສ່ເກີບໃສ່ຫຍັງ. ເດ້ພີ່ນ້ອງ ມັນໄຂ້ ອັນນີ້ສີມັນຂຽວໆນີ້ຍ້ອນວ່າທາຢານຳເດີພີ່ນ້ອງ ຈິງມັນຊ້ຳແຕ່ນີ້ຢູ່ໃນນີ້. ຂໍອະໄພເດີພີ່ນ້ອງທີ່ຖ່າຍຕີນໃຫ້ເບິ່ງ ຖ່າຍແຜໃຫ້ເບິ່ງເນາະ. ວານນີ້ມັນໄຂ້ບັກໃຫຍ່ເດ້ ໄຂ້ອອກມາພີ້ລະ ໄຂ້ອອກມາໃຫຍ່ເຕີບ. ອັນນີ້ມັນລົດລົງແລ້ວແຫຼະ ເຊົາເຈັບແລ້ວຕອນນີ້ເນາະ ເນຍ ເຊົາເຈັບແລ້ວພີ່ນ້ອງ. ມື້ວານນີ້ເຈັບໂຄດແຮງເລີຍ ເຈັບແບບທໍລະມານອີ່ຫຼີພີ່ນ້ອງ ມັນຊາຂຶ້ນມາຈົນເປັນໄຂ້ອະ ເຈັບແຮງເນາະ. ແລ້ວກໍຂ້າງນີ້ນຳນີ້ ນີ້ ນີ້ເປັນບາດນີ້ ເຫັນບໍ່ພີ່ນ້ອງ? ນີ້ສອງຈຸດເນາະ ເປັນອັນນີ້ກັບອັນນີ້. ສ່ວນອັນນີ້ນະ ໄຖນາແລ້ວຈັກຢຽບຫຍັງເນາະ ເປັນບາດແລ້ວມັນໄຂ້ຂຶ້ນຄືກັນ ແຕ່ກີ້ໄຂ້ບັກໃຫຍ່. ອີ່ແມ່ລາວຈີ່ເຂົ້າຈີ່ພີ່ນ້ອງ ມື້ຄືນນີ້ອີ່ແມ່ລາວຈີ່ເຂົ້າຈີ່ໃຫ້ ແລ້ວມາຫົ່ມຢຽບ ຢຽບເຂົ້າຈີ່ນະພີ່ນ້ອງ ເຊົາເລີຍ ຫາຍເລີຍບາດນີ້ ເຊົາເຈັບເລີຍບາດນີ້. ແມ່ນຄວາມອີ່ແມ່ອີ່ຫຼີ ລາວຈີ່ເຂົ້າຈີ່ໃຫ້ ມາຫົ່ມແລ້ວເຊົາ ມື້ຄືນນີ້ແມ່ ມື້ຄືນນີ້ເຈັບປວດແບບປວດຈົນຊາໄຂ້ອະພີ່ນ້ອງ ຄວາມເຈັບ ມັນບໍ່ໄດ້ເຈັບແຕ່ບ່ອນລຸ່ມເນາະ ມັນມາເຈັບໃນນີ້ອີກ. ອັນນີ້ກະເປັນແຜເນາະ ເປັນແຜນີ້ ແບບເວລາເຮົາເຕະນັ້ນເຕະນີ້ຫັ້ນເດ້ພີ່ນ້ອງ ເຕະໄມ້ ຫຼືວ່າເຕະອັນຂີ້ດິນຂີ້ຫຍັງເຂົ້າຈັ່ງຊີ້ ມັນກະເປັນແຜ ແລ້ວກະເລັບຂົບເລີຍຈັ່ງຊີ້ເດ້. ມັນລະຊາໃສ່ກັນ ແລ້ວກະພໍດີອັນຕາກຝົນແດ່ເນາະ ບອຍຕາກຝົນມາ 4 ມື້ລະ ຕັ້ງແຕ່ເລີ່ມລົກກ້າດຳນາເນາະ 4 ມື້ 5 ມື້ ປະມານນີ້ແຫຼະ. ພໍດີມັນມາຊາໃສ່ບາດນີ້ແຫຼະ ຈັ່ງວ່າເປັນໄຂ້ນະພີ່ນ້ອງ ມັນເຈັບແຮງອີ່ຫຼີມື້ຄືນນີ້ ບອກວ່າຈົນຈະໄຂ້ ເຈັບປວດໃນນິ້ວໃນຕີນ ກໍເລີຍບໍ່ໄດ້ອອກເນາະ. ຄ່ຳແລ້ວ ພາສາເລີດລາວຍັງເຮັດວຽກຢູ່ເດີພີ່ນ້ອງ ຍັງບໍ່ທັນໄດ້ເມືອ. ລາວຍັງອັນເຮັດເຮືອນໃຫ້ອັນມີເງິນເຂົ້າຫອມຢູ່. ຖ້າເບິ່ງມັນຊິອອກມາແບບໃດພີ່ນ້ອງ ມື້ໃດຊິແລ້ວ. ເອີຍ ຢ່າໄປເຮັດກັບມັນລູກ ມາ ມັນຊິຮ້າຍ ມັນຊິຮ້າຍ ມາເລັວ. ຢູ່ກັບອາລິດມື້ນີ້ ເອີ ເນາະ ໄປຮັບຄົນງານໃໝ່ເດ້ ໄປບໍ່ ໄປບໍ່. ຄົນງານກໍຫາກໍມາຫວ່າງທ່ຽງນີ້ບໍ? ພາກັນລົກກ້າຫາບໍ? ພາກັນລົກກ້າ ມື້ອື່ນກໍຊິດຳ. ຂ້ອຍບໍ່ໄດ້ອອກເນາະ ບໍ່ສະບາຍ ມື້ອື່ນນີ້ຊິອອກ. ນັ້ນແຫຼະ ກໍເລັ່ງເຂົາລົກກ້າເບິດ ລົກໄວ້ ໄວ້ດຳຕາມັນມື້ອື່ນ. ເຫຼືອແຕ່ກ້າບໍ? ໃຫ້ເຂົາຕະກຽບມາລົກເອົາ. ຕ້ອງແມ່ນຄົນຈີນມາລົກ ມື້ມາລົກບໍ່ຫຼາຍເມື່ອ. ເອີ ດຳນາປົງ. ເຫຼືອແຕ່ອັນນັ້ນໃຫ້ເນາະ ເຫຼືອແຕ່ຕະກ້າ ອັນຈັກໄຮ່ກໍສາມໄຮ່ບໍ່ພໍ່? ກະສາມຕາ ຊື້ທັງຕານ້ອຍຕາອັນເຂົາເຈົ້າ. ພໍ່ຈະເລີນເພິ່ນຫາກໍມາເຮັດງານຫວ່າງບ່າຍນີ້ບໍ? ຫວ່າງທ່ຽງນີ້ພີ່ນ້ອງ ຫວ່າງບ່າຍນີ້ແຫຼະ. ຝົນຕົກ ຝົນຕົກ ເບິດມື້ເບິດເວັນເລີຍ. ອັນນີ້ກໍເປັນບ້ານເຂົ້າຫອມມີເງິນ ກໍເລີຍ ຖ້າເບິ່ງຊິເປັນແບບໃດຈ້າ ສາວລອຍເປັນຈັກໄກ່ ເຮັດໃຫ້ໝາເພິ່ນ ໃຊ້ປະຍຸກແບບເຫຼັກເກົ່າທີ່ເຫຼືອເນາະ. ນີ້ຂາວ ຂາວ ຂາວ ອັນນີ້ເປັນເຫຼັກຂາວຂອງເຮືອນຫຼັງໃຫຍ່ນີ້ແຫຼະພີ່ນ້ອງ ຊື້ມາແລ້ວມັນເຫຼືອ ເຫຼືອແບບກະທ່ອນແດ່ ໂຕຍາວແດ່ຊີ້ ສະເລີລາວກໍຈອດເອົານຳເນາະ. ເຫຼັກໂຕນີ້ມັນຊິໃຫຍ່ເນາະ ມັນ 4 ຄູນ 8 ບໍ ແຕ່ວ່າເຫຼັກເຮືອນເກົ່ານະນ້ອຍພີ່ນ້ອງ. ໂຕທີ່ມາອອກນີ້ ນີ້ ໂຕນີ້ນະນ້ອຍ ບໍ່ໄດ້ໃຫຍ່ຄືໂຕທີ່ຊື້ມາເຮັດໃໝ່ເດ້ ທີ່ມາອອກໜ້າບ້ານໂຕກີ້ຫັ້ນເດ້ ເຫຼັກໂຕນີ້ນີ້ ມາອອກຈາກໜ້າເຮືອນເດ້ ແຕ່ມັນຢາກນ້ອຍເນາະ. ໜ້ອຍກວ່າໂຕທີ່ຊື້ມາໃໝ່ໂຕນີ້. ໂຕນີ້ຢຽບບໍ່ຕິງ ໃຫຍ່ ທີ່ຊື້ມາໃໝ່ ແລ້ວກໍຊື້ມາແບບໜາອີກເດ້ ຄວາມໜາ ໜາກວ່າ ທາສີພ້ອມ. ອີຫຍັງນະນີ້ ລູກໝໍນີ້ ນັ້ນໆໆໆ ເຊັດ ຢ້ານ ຢ້ານ ຕັດກະຢ້ານ ເຊື່ອມກະຢ້ານ. ເອົ້າ ເອົ້າ ຢືນ ຢືນລູກ ນັກເລງຊິຢ້ານ. ຢືນ ເປີດໄຟ ເອີຍ ເປີດໄຟກ່ອນ. ໂອ້ຍ ເມຍຂ້ອຍອອກນາຜູ້ດຽວພີ່ນ້ອງ ຊິຍາກແຫຼະ ຂາດຜູ້ໃດຜູ້ໜຶ່ງໄປແລ້ວມັນຍາກໂລດ. ຄືປົກກະຕິບອຍຊິອອກໄປເກືອໝູເດ້ ປົກກະຕິບອຍຊິເປັນຄົນເກືອໝູນະ. ຂີ້ກຽມ ຂີ້ກຽມ ຢ່າໄປເຮັດກັບມັນ. ປົກກະຕິບອຍເກືອໝູເດ້ ດູແລໝູຊີ້ ແຕ່ວ່າບອຍບໍ່ໄດ້ອອກໄປ ລາວກໍຊິເຮັດທຸກຢ່າງນະພີ່ນ້ອງນະ ແຕ່ເກືອເປັດ ເກືອປາ ເກືອໝູເນາະ. ເອົາລູກ ເຂົ້າມານີ້ ເອົາ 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 ເອົາ. ເອົາ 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 ເຫຼັ້ນຂີ້ກຽມ ເອົາ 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 ມາເດີ ມັນຕອດເດີ ເອົາ ເອົາ ຢ້ານເດີ ເຂົາວ່າຕອດ ຢ້ານເດີ ເຮີ້ຍ. ໃຫຍ່ແລ້ວ ອາລິດ ອາລິດເລີ່ມຢາກເວົ້າຢາກຫຍັງແລ້ວພີ່ນ້ອງ. ເອົາ ເວົ້າດູ ໂຊໃນກ້ອງນີ້ ໂຊກ້ອງນີ້ ແມ່ ໂອ້ຍ ຂີ້ດື້ພີ່ນ້ອງເອີຍ. ໂອ້ຍ ເຮີ້ຍ ເຮີ້ຍ ເຊັດ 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 ເອົາ ຫຼິ້ນອີ່ຫຍັງລູກ ຮະ ຮະ ຫັນມາວ່າ ມາເວົ້ານຳກັນ ສະບາຍດີດູ ມາສະບາຍດີກ່ອນ ໂອ້ ມາເລັວ ມາເລັວ ສະບາຍດີແລ້ວ. ຕອນນີ້ຍັງຫາກະໃສ່ຂາວພີ່ນ້ອງ ຕະເລີນຫາກະຈອດຂາວໃສ່ ເຫັນບໍ່? ຕອນນີ້ຫາກະໃສ່ຂາວ ໃສ່ຂາວແລ້ວ ແລ້ວກະຈັ່ງຊິມຸງ. ແມ່ອາລິດກະຄ່ຳພຸ້ນລະພີ່ນ້ອງ ຊິໄດ້ມາມື້ພຸ້ນລະ ເພື່ອເພິ່ນຊິເກືອໝູແລ້ວ ເພື່ອເພິ່ນຊິລົກກ້າ. ໂອ້ ມັນຄືແຕກສະລົງມາ ມັນຄຸ ມັນເປື່ອຍບໍ່ລະ? ແນມບໍ່ໄດ້ພີ່ນ້ອງ ເຫຼືອມຕາ ເຈັບຕາເນາະ. ໂອ້ ມາເດີ ມາເດີ ເຫຼືອມຕາເດີ ມາເດີ. ເກົາ ເກົາ ຢູ່ເກົາຫຼີຕົວປ່ວນ. ມາເລັວ ມາເລັວ ມາ ມາຫາພໍ່ນີ້ມາ ມາຫອມແກ້ມນີ້ມາ ມາເລັວ ຊິໄດ້ຢູ່ນຳກັນແຕ່ມື້ນີ້ໄດ໋. ເຮັດ ໄປແລ້ວ ເຮັດ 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 ອາລິດ ມາເລັວ ມາເລັວ ຊິໄດ້ຢູ່ນຳກັນແຕ່ມື້ນີ້ໄດ໋. ມາແລ້ວ ມາແລ້ວ. ອ່ະ ຫອມແກ້ມກ່ອນເນາະ ຫອມແກ້ມກ່ອນເນາະ ຫອມແກ້ມກ່ອນເນາະ. ເຊີຍ ໄປປະເພິ່ນເລີຍຊະ. ຢູ່ກັບແມ່ໃຫຍ່ເດີ. ຢູ່ບໍ່? ຊິຢູ່ບໍ່ກັບແມ່ໃຫຍ່? ແນ່ ເຈັບກົ້ນພີ່ນ້ອງເອີຍ ຈາກບາດເຊົາເຈັບ ບາດນີ້ມັນເຈັບກົ້ນ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະ. ບໍ່ໄດ້ເປັນໄຂ້ມານີ້ແຕ່ເຫິງແລ້ວໃດ໋ ແຕ່ລືມຄາວແລ້ວ ມັນຊິມາເປັນເນາະ. ໄປແລ້ວພີ່ນ້ອງ ສະບາຍດີເນາະ. ມື້ອື່ນຈັ່ງຊິອອກນາເນາະ ລຸຍລົງນາໄຖນາຄືເກົ່າຫັ້ນລະເນາະ. ມື້ອື່ນກໍໜ້າຊິເຊົາຄັກ ແລ້ວກໍຈັ່ງໃດກໍຕ້ອງລຸຍ ເພາະວ່າຄົນງານມາແລ້ວ ເຮົາກໍຕ້ອງລຸຍເນາະ.